አርደት እምልሃኩም ካዩዳ፣ ሆላ አርደት እምልሃኩም ካዩዳ። ራውየት ህሌት እባ ደሞም ባቅለት ህሌት እብ ዐጭሞም ኢንትፈናተ ወይ ንትፈንቴ ምክሔ አባ። ሆላ አርደት እምልሃኩም ካዩዳ፣ ሆላ አርደት። ገቢል ኤረትርያ ሚ እንዴ ከሀላ እትሊ ጽላል እለ አጽላላ ለትብል ሰኣል እንዴ አትበገስና ዲብ ከርሳ እንዴ ሐመስና፣ ምን ሐራታ እት አፍየታ ወእት ከትቤታ ምን አንገዋጌ፣ ታሪክ እብ ክል እንክሩ እንዴ ባለስናሁ ምን ሐንፍል፣ ክምሰል ገቢል ኤረትርያ እግል ሕርየቱ መራር እንዴ ከሀላ፣ ዐውል ቃሊ እንዴ ደፍዐ፣ እግል ብዕዳም እዴሁ እንዴ ኢመድድ፣ እብ ውላዱ ወእማሉ ሕርየቱ እግል ልርከብ ለቀድራ ፈድል ለደፍዐዩ እስትሽሃድ ቱ። እሊ ዐውል እሊ ዳፍዕ ምን ኢገብእ፣ ዮም ዲብ ረህየት እንዴ አበርበራ፣ እምበል ጋድአይ ክምሰል ምራዱ እግል ልሄርር ወኢቀድራ። እሊ እስትሽሃድ እሊ፣ ለቅብላት አባይ ሰላሕ እንዴ ረፍዐ፣ ናድል ወለተሓረብ ለዐለ ምናድል ለደፍዐዩ እንዴ ኢገብእ፣ እት ክል ሽብር ናይ እለ አርደት እለ እብ አላፍ ለልትዐለቦ በርጌስመ ፈነው ቱ። መርወት ኤማን ወመሰባል ጀላብ ሰላም ወመስኩበት እባ ደሞም ምን ሐዘዋ ባንዴረቶም ረፍረፈት። ውቁል ስሞም ግንጣስስ ጅናሆም፣ ውቁል ስሞም ግንጣስስ ጅናሆም። እግነት ምን ለፊናሆም ናዐምር ለትምኔቶም ዕዳይ። ማለት ሰኑይ 30 ሕዳር 1970 ናይ ምሸት፣ ንጽባሒቱ ሰሉስ ንግሆ ከኣ 1 ታሕሳስ 1970 ኣብ ዖና ዝተቐትሉ ልዕሊ 800 ግዳያት ኣብ ንዝክረሉ ዘለና ኣጋጣሚ፣ ንዕኦም ጥራሕ ዘይኮነ፣ ነቶም ቅድሚኦም ብ1967 ኣብ ሮራ ቤት ገብሩ ብኻራ ዝተሓርዱ፣ ኣብ መለብሶ ዝተቐዝፉ፣ ኣብ ዓዲ ብርሂም ዝሃለቑ፣ ኣብ ገለብ፣ ኣብ ኢምበረሚ፣ ኣብ መጎሎ፣ ኣብ ሃዘሞ፣ ኣብ ዓይለት፣ ኣብ ገምሆት፣ ከምኡ እውን ድሕሪ እዚ ናይ በሲግዲራ ፍጻመ፣ ኣብ ሃብረንጋቃ፣ ኣብ ወኪድባ፣ ኣብ ኣስማጥ፣ ኣብ መንደፈራ፣ ኣብ ሃወሮ፣ ኣብ ዓዲ ቀይሕ፣ ኣብ ሞልቂ፣ ኣብ ኣቑርደት፣ ኣብ ሽዕብ ገድገድ፣ ኣብ ባጽዕ፣ ኣብ ኣስመራ፣ ኣብ ከረን፣ እቲ ቁጽሪ ኣዝዩ ብዙሕ እዩ። ግን ከኣ ኩሎም ኤርትራውያን ብምዃኖም ኤርትራውነት ገበን ስለ ዝኾነ ዝተቐትሉ ንጹሃት ኣብ ንዝክረሉ ዘለና ኣጋጣሚ ኢና ዘለና። ዮም እትሊ ሕምሰ ሖል ዋዲ ለሀለ ጀራይም አባይ ምኑ ገሌታይ እንዴ ሀራስና እግል ንትሃጌ ቱ። እት ብዳየት ሰብዓታት፣ ቀይም እክል ለልትሐመድ እተይ ልታከው ምኑ ምንመ ዐለው፣ ሐረስታይ ሸዌታይ ቀይም ዐመ ዐሞከ እግል ሊበል፣ እሺ ኦቢብ ሰእየት ዲበ ለዐለ ዲብ ወክድ፣ ለሰውረት ፈጥን እንዴ ከልአቱ፣ እብ ፈለሉ ለዐል ወተሐት ለዐሎበጥ ለዐለ አባይ፣ ዓሳ እግል ተአስርድ በሐር ግለል ለትብል ሲያሰቱ እበ ዎሮ እንክር፣ እበ ካልእ ህዬ፣ ለሰነት ሰውረት ጋብእ ለዐለ ገቢል፣ እንዴ ትበህለ ልሸከክ ለዐለ ድዋራት እግል ሰውረት አድረርኩም፣ ሰውረት ሰዴኩም፣ ምስል ሰውረት በጠርኩም እንዴ ትበህለው ለልትሐመው ድዋራት ክምሰል ሀደፍ እንዴ ወደው፣ ሰካኪኑ ልስሕል ዲብ ለዐለ ኢን፣ እት አቅሊም ዐንሰበ ለብዳየት እብ ዖና ወበሰግዲራ እግል ትግባእ ተሐሬት። ፋቀድናሆም ሐድራም ለሰብ መራነት፣ ፋቀድናሆም ሐድራም ለሰብ መራነት። ቁስልና ክንሓክኽ፣ ብቂም ኣስናንና ንክንሕርቅም፣ ብሓዘን ክንነብዕ ወይ ድማ ብጓሂ ልብና ክስበር፣ ሕነ ክንፈዲ ክንብገስ ዘይኮነስ፣ ኣብ ታሪኻዊ መረዳእታ ተመርኲስና ልቦናና ብምዕባይ፣ ታሪኽ ግፍዒ ንኸይርሳዕ ክስነድን ክምርመርን ክጸሓፍን ክዝንቶን ብመጻኢ ወለዶታት ንኸይድገም ከኣ ትምህርቲ ክውሰደሉን ዝዓለመ ጥራሕ እዩ። ለወደወ ጀሪመት ይዐለት። ምናተ እሊ፣ እግለ ጀሪመት እግል ሰውረት ሾከተ እግል ልስበር ቱ፣ ወውዳያ እግል ለአክትም ቱ ለልብል ለዐለ ጀራይም እግል ሰውረት ስሙይ ሰሐለየ። እግልሚ፣ ግራሁ ሔዝያይ ለቡ ሐቅ ሰበት ኢበዴ። ዓሳ ንምጥፋእ ባሕሪ ምንጻፍ ዝበሃል ፖሊሲ ከይዱ። ስለዚ ብ1977 ንግፍዒ ኣብ ኣርባዕተ ኢና ንመቕሎ። ቀዳማይ ግፍዒ፣ ካልኣይ ግፍዒ፣ ሳልሳይ ግፍዒ፣ ራብዓይ ግፍዒ። ኣነ ዝዛረበለን ብዛዕባ ቀዳማይን ካልኣይን ግፍዕን እየን። ቀዳማይ ግፍዒ ትበሃል ኣብ 67 ክሳዕ 68 ዝነበረት፣ ካልኣይ ግፍዒ ዝበሃል ከኣ ካብ 70 ክሳዕ 71 ዝነበረ እዩ። ምልሃኩም ካዩዳ። እት ለትፈናተ አውካድ ዲብ ኤረትርያ ለመጽአው መስተዕምረት፣ ሸዕብ ኤረትርያ እግል ለአስተዕምሮ፣ ሸዕብ ኤረትርያ ህዬ አቤኮ እግል እስትዕማር ኢአበርክ፣ ሐቅዬ ኢሐድግ፣ እግል ብዕዳም ኢእሰጅድ እት ልብል እበ ገአ መትዐካራር፣ መስተዕምረት እበ ዋዴሕ ዕልብ እግል ልሰሜ ለኢቀድር በሪእ ገቢል ብዝሓም አረይ ገብአው። እሊ ዲብ ፍንጌ ምስተዕምራይ ወለልስተዕመር ለዐለ በአስ፣ አላፍ አብርያ ፈኑ ዲብ ሀለው እበ ዎሮ እንክር፣ እበ ካልእ ህዬ እለ አግዒሮሮ እላ ሸዕብ ኤረትርያ ውሕደቱ እግል ለአደቅብ፣ ምስል እግል ልብጠር፣ ቅብላት እስትዕማር እግል ልትዐንደቅ ወእግል ሕርየቱ ለለአትሐዜ ዐውል እግል ልድፋዕ ዱሉይ ክምሰልቱ እግል ተአመርዴ ሰዴት ቱ። ፋቀድናሆም ሐድራም ለሰብ መራነት፣ ፋቀድናሆም ሐድራም ለሰብ መራነት። መርወት ኤማን ወመሰባል ጀላብ ሰላም ወመስኩበት እባ ደሞም ምን ሐዘዋ ባንዴረቶም ረፍረፈት። እዚ ከኣ ካብቲ ቀዳማይ ኣዝዩ ዝገደደ ኮይኑ፣ እቲ ካብዚ ዝነበረ ናብዚ ገጹ ከኣ ወሲኹ፣ ብምሉኡ እዚ ንኡሳን ዞባታት ናይ ዞባ ዓንሰባ ካብ ዒላ በርዒድ ፍርቁ ጀሚርካ ክሳብ መጨረሻ ብምሉእ ዓድታት ነዲዱ ተቐቲሉ። 30 ሕዳር 1970 እቲ ግዜ ቀውዒ ነይሩ። ኣኪቦም ናብ ዝኾነ ሰብኣዮም፣ ሰበይቶም፣ ቆልዑኦም፣ ጠናሳት ኣለዋ፣ ዓበይቲ ኣለዉ፣ ንኣሽቱ ኣለዉ። ንመርዓ ዝዳለዉ ነበሩ፣ መንእሰያት ኣዋልድን ኣወዳትን ነይሮም። ኣነ ምስ ኣቦየ ነይረ፣ ዳርጋ ምስቶም ቀዳሞት ዝኣተና ኣብቲ መስግድ ማለት እዩ። እታ መስግድ ሕጂ 6 ሜትሮ ብ10 ሜትሮ እያ። ልዕሊ 200 ንኸውን። ክላስ እውን ኣይተኣክልን እያ ማለት እዩ። ሕጂ ኣብዚኣ 6 ብ10 ሜትሮ ልዕሊ 200 ሰባት ብሓንሳእ ኣቲኻ ከመይ ኢኻ ኮፍ ትብል፣ ከመይ ኢኻ ደው ትብል ዝእግሞ ሰብ የለን። ድሕሪ እዚ ግን ኣብዚ ሎሚ ድገምራ ዝበሃል ዘሎ ቦታ ካብኡ ጥይት ስለ ዝተተኮሰ እቶም ምሉኦም ህዝቢ ክንዳና ዝኾኑ ማለት እዩ ኣብኡ ዝጸንሑ እንታይ ኮይኖም ጅሆ ተታሒዞም ክሳብ ሰዓት 4 ከኣ ክከላበትዎም ውዒሎም። ሰዓት 4 ምሉእ መስግዲራ ምስ ነደደ ክልተ ገዛውቲ ገዲፎም እታ ኣብታ ጥቓ እታ መስግድ ዘለዋ ነቶም ክርስትያን ናብታ መስግድ ናብተን ገዛውቲ ነቶም ኣስላም ከኣ ኣብታ መስግድ እትው ተባሂሎም። ኣጅሞም ኢንትፈናተ ወይ ንትፈንቴ ምክሔ ኣባይ ንግባእ። ብዝሓም እንደ ፈርሀው ምን ስለል እግል ለዐላውጦ አውመ ምን ገበይ እግል ልሽከፎ አውመ ገብእ ለዐለ ወደዲት፣ ክምሰል ሀንጋራ ገቢል ኤረትርያ፣ እግል ኩሉ ዲብ መቅጠኑ እንደ ጾራ፣ እብ ሐቴ ስለለ ሴረረ። እግል ንዳል ወእብ ሰበቡ ለጀረ እድዩ ጀራይም አሚን እንደ ቤላ፣ መቅጠኑ እግል ኩሉ መዳ። ምን ሐዘዋ ባንዴረቶም ረፍረፈት። ጠናሳት ነተጸቕጣ፣ ቆልዑ ተሓዚሎም፣ ዓበይቲ ብምርኩስ ሰለይ እናበሉ ኣትዮም፣ ዳርጋ ከምዚ እተ የለን ኣቲና። ሽዑ ኣነ እንታይ ይዝከረኒ? ጣቕዒት ናይ ሰብኡት፣ ዕልልታ ኸኣ ናይ ኣዴታት ይዝከረኒ ማለት እዩ። ዘረባታት ነይሩ፣ ግን ንሕና ንኣሽቱ ስለ ነበርና እንታይ ይበሃሉ ነይሮም ኣይንፈልጥን ኢና። ሕጂ ልክዕ ምስቲ ጣቕዒትን ዕልልታን እቲ ተኹሲ ይጅመር ማለት እዩ። ልክ እነ ሰዓት ኒል ሰዓት ሰጃ ማልዚ ባሮ ገምኹን ዖና ወረቢል እንተ ሰና ላኩሌንገ ክረው ዲኩለ መሳክብ ይነውልድ ነና አንደምባይ ዔር ሀምባኩል እትናው ከርድን ኩሉ ኒገሽ ነራ። ኒል ቡቅተ ሸዐብ ሰርገውከው። ሺብ ሸክላ። ስርጉመ ንሪ። አከረመ ንቅ። በሀርመ ንግናይ ሸዐብ ሰርገው። ሕላፉከ መስከብልት። እነ ወደግሊል ገይታሲ። ሬሰ ዳዱ ግናነንታው። እት ክል እንክር እለ ዐድ እለ ለገብአ ታሪክ ወገቢል ኤረትርያ ለከህለዩ ጀላብ ሕርየቱ አክል አዪቱ እንዴ እምቤ፣ ሓባቱ ወኩብቱ ምን እንቀንፍል፣ አስክ እለ አብረሃት ዐድ ገበይ ለኢትወሰካ፣ አግቡይ ለኢጸብጣ፣ እስትጅል እንዴ ትከተበ ዲብ ሐዳይስ አግማም እግል ልትዐዴ እግል ልትሐፈዝ ለቀድረ ሴመ ይሀለ። ምናተ ክም እሊ ገቢል እሊ ዲብ መቅጠኑ እግል ሕርየቱ ለከሀለ ምን ለህሌ፣ መጃግራይ ለእሉብ ዐጃይብ እሊ ለሐልፈ ክፈል ዘበን ቱ። እሊ ልትዐዴ ዲኢኮን፣ እግል ታሪክ ለለአምሮ ሸዋሂድ ምን ምዕል ዲብ ምዕል እት ልውሕዶ ገይሶ ዲቡ ለህለው ወክድ ቱ። እሊ ታሪክ እሊ እንዴ ኢልትሐፈዝ፣ ፈጅር ዲብ ድግም እግል ኢልትበደል፣ ዳሊ ወጋሊ ክምሰለ ትረአዩ እግል ኢልንስኦ ወኢልዳግም እቦ ለለአፈርህ ቱ። አስስ ጅናሆም እግል ነትምም ለፊናሆም ነዐምር ለትምኔቶም ዕዳይ ብና ይነቅልሉ ውቡት ዲብና ምን ክሉ። ናይ አቦ ነገር ከይገርመኩም፣ ኣብታ ጥቓ ሕቑፉ ኮፍ ኣቢልኒ ነይሩ። ደሓር ተኹሲ ምስ ተጀመረ ጸቒጥኒ፣ ብልዕለይ ደቂሱ ማለት እዩ። ሕጂ ተኹሲ ምስ ተጀመረ ዳርጋ እንታይ ክትብሎ ኢኻ፣ እቲ ተኹስን እቲ ኣውያትን ክትፈልዮ ኣይትኽእልን ኢኻ። መዓት ኣውያት እዩ። ምናልባሽ ኣብኡ ዝነበረ ጥራይ እዩ ክገልጾ ዝኽእል እምበር፣ እዞም ንኣሽቱ ሕጂ ከም ጽጽዋይ ገይሩ ኮይኑ ክስምዖም ይኽእል እዩ። ርእሲ ዘዝተሃርመ መንደቕ ይሃርም፣ ኣንጉዕ፣ ሸኾና ርእሲ፣ ደም፣ ሃሪሙ ኣብቲ መንደቕ ኣብ ርእስና እዩ ዝወድቕ። እብ አፍራድ፣ መጃምዕ ወመአሰሳት እግል ልሕፍዝ ለወዱ ጀሃት ጃርቦ ምንመ ሀለው፣ ክምኩም ወቀይ ለለሐዜ ጋር ቱ። እግልሚ፣ ታሪኩ ለኢለአምር፣ ዲብ ክል ቅንሽል ለነፍር፣ እብ ክል ሸማል ለልትሼሬ ወለልትፈንጠር ወለልትከፍከፍ ቅርድ ለአለቡ ፍሬ እግል ኢንግባእ። ብዙሕ ክስታይ ተገይሩ፣ ተኩሶም ክሳብ ዝኣክል እቲ ቃንዛ ኡይ እናጎደለ፣ እናጎደለ፣ እናጎደለ ይኸይድ። ምኽንያቱ እቲ ዝህረም ነበረ ፍርቁ ህይወቱ ሓሊፋ፣ እቲ ዝነበረ እውን ብመውጋእትን ገለን እቲ ቃንዛ በርቲዕዎ ናብ ሃለዋት ምጥፋእ በጺሑ። እቲ ዝተረፈ እውን እንታይ ኮይኑ? በቶም ምዉታትን ቁሱላትን ተጸቒጡ ማለት እዩ። ከም ስርዓት ሕማቕ ርኢና ኢና። ዘስካሕክሕ ኩነታት እዩ ነይሩ። ኣብ ጎደጉድ ምኹዓት ምስ ኣቶና፣ ኩሉ ክትውድኦ ይትኽእልና፣ ብ20 30 እዩ ኣብ ሓደ ጉድጓድ ነበረ፣ ጋህስታት እዩ እቲ ምእታው ነበረ። ፍርቅና ኣብ ውግኣት ምእራይ ተዋፊርና፣ ፍርቅና ኣብ ምቕባር ተዋፊርና ማለት እዩ። ሽዑ ኣብታ ናይ ውጉኣት ምእራይ ብሕልፊ ሓመድ ኖር ያቆትኒ ገሎምኒ ዓቢ ግደ ነይርዎም። በስ። ዳርጋ ምሉእ መዓልቲ እዮም ውዒሎም። ኣብ መወዳእታ ዕራርቦ ጸሓይ ክኸውን ከሎ እናሃድኤ እቲ ቃንዛ ናይቲ ህዝቢ ስለ ዝኸደ ዳርጋ ሞይቱ እዩ። እቲ ሰብ ዳርጋ ኩሉ ክሳይ ኮይኑ እዩ ኢሎም ሓሲቦም። ኣየብቅዑን ግን ኣብኡ ነተን ክልተ ፍኔስትራ ብምዕራባዊ ወገን ነበራ ብሰደፍ ብረት ብሓይሊ ሃሪሞም ይሰብርዎ ማለት እዩ። እንታይ ሕጂ እዚ ነቲ ተረፍ መረፍ ንኸዳግምዎ። ገቢል ወሰውረቱ እግል ፈናታይ ምስል ክምሰል ኢባጥሮ እግል ዊደት፣ ገቢል ለትቀተለ እግል ልትቀተል፣ እብ ርሑ ለሀርበ ህዬ አስክ ዐለዮ እግል ኢጊስ፣ ወእብሊ ኤረትርየ በና እግሎም እግል ትትረፍ እበ ልብል ረአይ ወስያሰት፣ ዲብ ግርበት ሰነት 1970 ዲብ ከረስ 24 ሳዐት ለኢገብእ ወክድ፣ ምን ሐድ 10 መሳፈት ኪሎ ምትር ለኢራይመ ዲብ ድዋራት ከረን ለዐለየ ክልኤ ድጌ ዖነ ወበሰግዲራ አማት ፈነው። ሕጂ ኣብዚ ህሞት እዚ ብዙሓት ኣዴታት ነፍሰ ጾራት ነይረን። ዳርጋ 16 ነፍሰ ጾራት ኣዴታት ነይረን። ድሒር ዝፈለጥናያ ማለት እዩ። ካብተን 16 ኣንስቲ ነፍሰ ጾራት ሓንቲ ኣደ እያ ማለት እዩ። ሕጂ ኩሉ ክስታይ ምስ ገበሩ ወዲእና ኢሎም ሃለዋት ምስ ሰኣኑ ዕራርቦ ጸሓይ ናብ ዕራርቦ ገጾም ኣምሪሖም ማለት እዩ። ሰብ ግን ገና መመጺኦም ክደግሙና እዮም ዝብል ክሳይ ስለ ነበሮም፣ ወላ እተቶም ተሪፎም ነበሩ፣ እቶም ትልኽ ዝብሉ ነበሩ፣ ደሃይ ኣጥፊኦም። ዳርጋ ነዊሕ ጌርና ማለት እዩ። ደሓር ካብ በዓል ፈርሔን ጥቓና ነበረት ረዳት መጺኦም፣ ቀሺ ዝርከቦም ማለት እዩ። ንኩነታት ክፈልጡ ርይ ምስ ኣበሉ ምስግድ ብደም ዛሪ በቲ ኣፍ ደገ ማለት እዩ። በሉ ብህይወት ዘሎ ተስእ ይብል ማለት እዩ። ጠቅለልኩሃ ላ፣ እዚ ዲብ እንደ ህሌኮ ትዕበላ ወለት ግዴ ወተስፉ። ሐሻለ ሕጽይት ዐለት ዶል ምሰት አትሃይካና አምሴት። አነ መሀላ እየ ዲብ እሊ ምስልኩም አፎ ዐጄ ገይስ። ዐጄ ሰላም ለሀለ ዲብ ትብላነ ንስሐቅ አምሴና። እብ ሳንጀት ቀደዋ። ጠዋል ወለት በዋልተ ሕጽይት። ለእሲት ለአቡሃ ጅነ ተጣበ ዐለት። ጠዋሊ ቀትለዋ ግለ ጅነ እንደ ተረሰቱ ጸንሐተኒ። ክም መጸኮ ዲቡ። ምነ ሐንቴሃ አፍገርኩ ለጅነ። ምነ ሐንቴሃ እንደ አፍገርኩ ምኑ ጸንሐኮ፣ ኩለ ለአብያት ክም ርኤኮ፣ ኩለ ሀየነ አድማይ። ኸላስ እግሎም ክም ርኤኮ፣ አነ በስ ለቅተሉኒ እንደ እበ ማዒታት። ወላ አርደት እምልሃኩም ካዩዳ፣ ወላ አርደት እምልሃኩም ካዩዳ። ራውየት ህሌት ባደሞም ባቅለት ህሌት እብ ዐጭሞም ኢንትፈናተ ወይ ንትፈንቴ ምክሔ አባይ። ለገብአ ሰበብ እንዴ ከልቀው ዲብ ረአሶም ጀራይም እግል ልትነሰእ ሀዬ እብ ሞት ዲብ ረአሶም ሐንጦጠለ። ለጠመላይ መንበረቱ ሌጠ ዲኢኮ፣ እለ ትመጽእ እንዴ ቤላ፣ ሀሙ ሀም እዲናሁ ዲኢኮን፣ ሞት ወበዳል ሐንጦጡል እተ ሀላ እንዴ ቤላ ሴመ እህትማም ሕጂ አነ አጆኹም፣ አነ ቀሺ፣ እቲ ሽሙ እኮ ቅሩብ ረሲዐ ኣለኹ። ሕጂ ቀሺ ክስቶ በሃል ተስኡ ምስ በለ ሕጂ እቲ ዘሎ ነቲ ሬሳ ገናጺሉ ይትስእ። ኣቦይ ኣጋጣሚ ሓንቲ ይኮነን። ሰቐይትኒ ገለ እስክጀታት ገለ ሃሪሞ እንተዘይኮይኑ፣ እዚ ሓንቲ ኣይትሃርመን። ዕድለኛታት ኮይንና ወጺእና። ሕጂ እቶም ዘለና፣ እቶም ዓበይቲ ሒዞምና ይወጹ። ሕጂ ኣቦይ ሒዝኒ፣ ሬሳ እናረገጽካ ኢኻ፣ ደም ጨፈቕ እናበለ እዩ ትረግጾ፣ ግን ኣማራጺ የብልካን። ሓውኻ፣ ሓፍትኻ፣ ስድራኻ ክትረግጽ ከቢድ እዩ። ኣነ ምን ኡጋኻ፣ ኦይ፣ እንተ ኣመትካ፣ ሐላስ ከሬኩ። እተ ያምጣጤኒ እምየ ሞተ ተምሰልኩ። እተ ያምጣጤኒ ለሐዋቸ ለበደ ወሰምር። ሐዴኳ፣ ሐዴኳ፣ ሐዴኳ ይረከብኩ። ዋልዳይቼ እብ ረቢ ጸንሐት። ሕቼ ምስል አርበዕ ነፈራ አጀኒታ። እታ መርዓ ወዕምል ቀዳሚት አተ አለስ መርዓት ቤጁካይ እግሉ አፍረሩ። አደ ኩሎም ክም ግፍኡታም እንደ ህሌና። ለሲት እግለ መርዓዊ ለሕቱ ክእነ እንደ ትወድዩ። ወበርጀንተ አለወ የና እንደ እበ ክም በከ ደንብ ከይንቲን ክም ሰላም በል እግል ትግበይቱ። ወልገይስ አነ ትብለ። ኖሰ አነ ለወለት ሕቼ ከይነ ክም ሀረስኮ፣ ወለት ደሐን አዜመ ሐልፈ ህሌት ለወለት ዋልደት ታልደት። ወሐልተ ወሐልተ እምዬ ለአሰኩብ ህሌት። ሰኩብ ህሌት ሶፍያ። ክም አበልኮ ለአምዒተ ክም ነንደትከ ናይ ሻብለት። ወላ አርደት እምልሃኩም ካዩዳ፣ ወላ አርደት እምልሃኩም ካዩዳ። ራውየት ህሌት እባ ደሞም ባቅለት ህሌት እብ ዓጭሞም ኢንትፈናተ ወይ ንትፈንቴ ምክሔ አባይ ንግባእ። ለሞት ዲኢዴሁ ወዲበ ሐዛይ ወክድ ክምሰል ወድያ አምር ለዐለ አባይ፣ ለገብአ ሰበብ እንዴ ከልቀ፣ ንኡሽ ምስል ዐቢ፣ እሲት ምስል እናስ፣ ድግለል ምስል ሽንጉል፣ ሻብ ምስል ድንግል፣ እት ሐቴ ሐረት እንዴ ከምከመው፣ እምበል ረሐመት፣ ዲኢዲነ ምን ኢአመረ ሑዳይ መጃግራይ ለቡ ጀራይም ወደው። ምን እሊ ጀራይም እሊ፣ ዕምር ክቱብ እኩም ሀላ ለትበህለው፣ ግን ንወጽእ፣ እናወጸነ ከለና ኣብ ማእኸል ደው ይብል ሒዝና ኣቦይ። ሕጂ ደኒኑ ምስ ረኣየ ኣደይ ኣብቲ ትሕቲና ወዲቓ ኣብ መሓዘል መናእሰይ ኣለ ምስኣ። ሕጂ ኣብ ምንታይ ታሪመ ከም ነበረሲ ኣይንፈልጥና። ምኽንያቱ ብኣፍ ልባ እያ ወዲቓ ዘላ። ሓፍተይ ምዕባየ በቲ ጥቓ ክሳደ ተቖሪጹ ከምዚ ሕጂ ይረኣየኒ። እታ ኣብ ማሕዘል ነበረት ምንኣሰይ ጓል ዓመትን ፈረቓን 2 ዓመት ትገብር። ኣቦይ እንታይ ገብር ሕጂ በቲ ኢዳ ሓፍ የብላ። ሓፍ ምስ ኣበላ ኣብዚኣ ትሽትሻ ደም ይርኢ ማለት እዩ። ህይወት ኣይነበራን። ሰለስተ ራብዓይ ርእሲ ኣብ ከብዲ ወይ ኣብ ማህፀን ኣደይ ነይረ ማለት እዩ። ቅርብ ክም እምበይ ለእሲት ወድቀት። እውይ፣ እውይ፣ እንቲ፣ እንተ ምትከን፣ እንተ ምትከን፣ አመ እግል ይሙት እንዴ እብል ሀየ፣ ለወል ይዐሬ፣ ጥዒት አይቼ ለሀላ። አነ ዐምሳት አነ። አዳ አነ ሚ እብሎ ለኮለ ደም ክነ ክም ገብአ፣ ለጅነ እበ ድንጋጽ ጌሰ እብል ህሌኮ። እብ ዓጭሞም ኢንትፈናተ ወኢንትፈንቴ፣ ምክሔ አባይ ንግባእ። ነፍስ ተርዓዴ ሐንገል ሓወቦይ እድሪስ ዝበሃል ኣይትመርዓወን ነይሩ፣ ኣብኡ ይመውት። እንደገና ሓወቦይ ወልዱ ዝበሃል፣ እሱ ተሃሪሙ ሽዑ፣ ሰበይቱ እውን እንደገና ጥንስቲ ነይራ። ክልቲኦም ብኸቢድ ተሃሪሞም ስለ ነበሩ፣ ኣብታ ጥቓና ነበረት ፈርሔን ምስ በጽሑ፣ እታ ሰይቲ ሓወቦይ ክልተ ማናቱ ትወልድ። ኣባን ከላ ግን ትንፋሰ ይሓልፍ። እቶም ቆልዑ እውን ወላ ሓንቲ ክገብርዎም ኣይከኣሉን። ክልቲኦም ሕጂ ኣቦ እዚ ሰብኣያ ምስ ሰበይቱ ምስቶም ቆልዑት ኣብ ፈርሔን ይቐበሩ ማለት እዩ። ዳርጋ ኣብ ልዕሊ እቲ ቤት ትምህርቲ ዝሓልፍ ነበረ እቲ መዳፍዕ ከማን። ስለዚ ብኣጋርን ካብ ፎርቶ መዳፍዕን እዮም ነቲ ህዝቢ ዝቃጸል ገዛውቲ ተቃጺሉ፣ ዝመውት መይቱ፣ ተወግኡ ድማ ኣብኡ ዛሕዛሕ ኢሎም ነይሮም ማለት እዩ። ውቁል ስሞም ግንጣስስ ጅናሆም፣ ውቁል ስሞም ግንጣስስ ጅናሆም። እግነት ምን ለፊናሆም ናዐምር ለትምኔቶም ዕዳይ ብና ይናቅልሉ ውቡድ ዲብና ምን ኩሉ። ገቢር ኤረትርያ ዲብ መሕበር እንደ ፈግረ፣ ለቦናይ እት ልብል ርድኡኒ ቤላ። እግልሚ፣ ላመ ሰሜዕ ወለአተቅብል ክምሰል ኢረድኡ ሰበት ለአምር። ከንፈሩ እንደ ነክሻ፣ አምዒቱ እንደ አስረ፣ ሕሩያም እንደ ዳፍዐ፣ ሕሪት ወሕርርት ኤረትርያ እግል ልርከብ ክምሰል ቀድር ሰበት ደላቱ፣ ማል ወዳሩ እግል ልድፈዕ ለሐራ። እሊ ዐውል እሊ እንደ ዳፍዐ፣ ረዪም ሄራር እንደ ሄረረ፣ እግለ መስደድ እንደ ተዐደ ዲብ ብርድት ወረትዕት እግል አማድድ ቀድረ። እሊ ህዬ፣ እግለ ንዳል እግል አሳድር፣ እብ ድሪብ ረአስ እስትዕማር እግል ቲዚድ ወትደቀብ፣ ክል ዎሮ ከሶቱል እንደ አፍገረ፣ ተረቱ እግል ልትፈዴ ወታሩ እግል ለአስክብ፣ ሰውረት ረአስ ቀደም እግል ተአሳድር፣ እግል ትበርክት ወሾከተ እግል ትብለሕ ለአቅደረ ወወደ ሰበት ቱ፣ እግል ለዐለ ኤታን እት ቅባሉ ድድ አባይ እግል ልትበለስ አቅደረዩ። ጓል ሓወቦይ ትኸውን፣ ሓንቲ ኣብ ማሕዘል ጌራታ ተሓዚላ ነይራ። ነታ ምዕባያ ኸኣ ኣብ ኢዳ ሒዛታ ነይራ። ሕጂ እታ ማሕዘል ዝነበረት ምስቲ ዝቐጥቅጥን ገለን ታሪመ ድያ እንታይ እያ ኣይፈለጠትን። ኣብ መወዳእታ ክትወጽእ ከላ ንሳ ወጺኣ እያ። እታ ማሕዘል፣ እታ ኣብ ኢዳ ተታሒዛ ነበረትን ወጺኣ። ኣብ መወዳእታ ሃሰስ ምስ በለት ኣብ ሕቖኣ ግን እታ ቆልዓ ክትረኽባ ኣይከኣለትን። ምኽንያቱ ዝቐጥቅጥ እዩ። መን ይጸቕጠካ፣ መን ይሃርመካ፣ ጥይት ሒዝዋ ከይዱ፣ ኣበይ ወዲቓ ኣይትፈልጥን እያ። ገዲፋታ ትወጽእ። ሕጂ እንታይ ማለት እዩ? እቲ ታሪኽ፣ እቲ ግፍዒ፣ እቲ ምረት ኣይውዳእን እዩ። ዐልገት በስ ብል ጠለቅቱ። ኩሉ ናድት እሊ አዳም እሊ። እሊ ወደግ ለናይ ምን አቅብል ሻደ እንሰል ለሀላ። እብ ዶል ደናና መዲነ ወለት አብራሂም፣ ፋጥነ ወለት አብራሂም፣ ከጂጀ ወለት አብራሂም፣ እለን ሐዋተን፣ ከጂጀ ወለት ሓጅ፣ እለ ወለት ምን ትቡለ ዐረፋት፣ አዋልድ ተን እለን። ክልኤ እሲት ብዲበን። ኩለን ሪገ ለጭገረን ተሐት እንደ ገንሐ እተም ሐድ እንደ ትከመረ ጸንሐ። ውቁል ስሞም ግንጣስስ ጅናሆም፣ ውቁል ስሞም ግንጣስስ ጅናሆም። እግል ነትምም ለፊናሆም ነዐምር ለትምኔቶም ዕዳይ ብና ይነቅልሉ ውሁድ ዲብና ምን ኩሉ። እት እዲነ እብ ጅንስ ወሕብር ለገብእ ጀራይም፣ እብ አሳስ ቃኑን እዲነ ጀሪመት ቅብላት እንሳንየት ልትዐለብ። ምናተ እግልሚ ቱ ዲብ ረአስ ገቢል ኤረትርያ ለገአ ጀራይም ጀሪመት ቅብላት እንሳንየት እንደ ሰማ መሓብር ኢተአከበ እግሉ ወሙእተመራት ኢትነዘመ እግሉ። እግልሚ ቱ እንዴ እምቤ ሰአልነ ምን ገብእ፣ ኤረትሪ ግብአት ክምሰል ጀሪመት ትትዐለብ ሰበት ዐለት ቱ፣ እሊ ላጽሕ ገቢል እምበል ሴመ ዘንብ እሊ ለጀራ ቱ። ግደም ኣይንርእየና ወላ ዓይንና ኩሉ ክሳይ ኮይኑ እዩ። ኣብ ፈርሔን ምስ በጻሕና ደምና ንሕጸብ። ትኽ ኢልና ንዓቡ ቁሩብ ዕርፍ ኣቢልና ንከረን ገጽና ንሓልፍ ማለት እዩ። ብእግርና ኢና፣ ወዲ 5 ዓመት እየ። ሕጂ ብዙሕ ነገራት ዝዝረብ ነበረ ኣሎ። ካልኦት ሰባት ክገልጽዎ ይኽእሉ እዮም። ኣነ ቁንጭል ኣቢለ ዝዛረበኩም ዘለኹ፣ ንከረን ኣቲና፣ ኣቦይ ኣይቀሰነን። ምኽንያቱ ትንፋስ ናይቲ ህዝቢ እቲ ዝሃለቀ ክቐብር ተሪፉ፣ ኣርባዕተ ህይወት ካብ ስድርኡ ቀቢሩ እዩ። ኣይቀሰነን፣ ጥዕና ኣይረኸበን። ኣብ ከረን ምስ ኣተና ሕክምና ይኣቱ፣ ነዊሕ ከይጸንሐ እውን ካብዚ ዓለም ይፍለ ማለት እዩ። ሕጂ ኣነ ዳርጋ ዘኽታም ኮይነ፣ ምስ ሓወቦይ ተመሊሰ ናብ በስግደረ ዓቢ። እቲ በሰላ ግን ኣይትርስዖን ኢኻ። ኩሉ ግዜ እቲ ቀጠልያ ተኸዲኑ ዝመጽኡና ነበረ፣ ብጀካ ኣራዊት፣ ብጀካ ኣጥፍኣዮ፣ ካልእ ብሓንጎለይ ኣይመጸን። ክመጽእ ከኣ ኣይክእልን እዩ። ምስ ሓወቦይ ይዓቢ ነይረ፣ ግን ኩሉ ግዜ እንታይ ይገብረኒ? ይኹሕኩሓኒ። እቲ ዝነበረ ፍጻሜታት፣ እቲ ዝነበረ ግፍዒ ስለ ዝረኣየኒ፣ እዚኦምሲ ኬድካ ረሽርሾም ጥራይ ዝመጸካ እምበር ካልእ ኣይመጸካን እዩ። በታ ዓቕመይ ከኣ ቁሩብ ጉብዝ ምስ በልኩ፣ መወዳእታ 78 ንሜዳ ወጽእ ማለት እዩ። ላኪን እግል ልንሰእ ዐድ በደ ሀለ እንደ ቤለ ላለ ዘብጥ ክም ወደው። ረቢ አፍገረነ ኮን ለውሸሽ እበ ደምቀትነ ልከረ ዐለ። ኢዘብጤነ ላኪን። እለ ሐቼ ለእብለኩም ሀሌኮ ለብእሰ ብልጃ ለሐጣቱ ከትከሬት ላሊ። ወአሰቡሕ ክነ ጀረ እግልነ። እተ ሞት ዖነ ክለ ሰክበት ሐነ ኖስነ ርኤና ክለ ሕምብራን ሞት ኢመስሌነ ላኪን ግኒሙት እንደ እምበ እንደ ደልፈኮ ፈገርኮ። እንደ ደረኮም ተ ስምጦም በጣርኮ። እበ ጀኔቼ። ረቢ ለከለኢ መይትነ። አዜ እሴት ተስመጨክ ምን ሕጻን ለዐለት ቃትላዮ እግልዬ ክነ ቤለኒ ከኬን ቃንጠ። አነ የው ብለኒ እንገይስመ ሚ ቃትሉነ እምቢ። እበ ምግቦ፣ እበ ምግቦ፣ እበ ምግቦ ምደ እንገይስ አስክ ሱቅ፣ አስክ ሱቅ አቴነ። ለቀብር እተ አሰቡሕ ዖነ ትትቀበር ህሌት ቤለውነ። መጀርሒን ልትረፈዕ ሜላሊ። ካልእ ዮም። አተሉጥ በዴት አረቦ ቀብር ቱ ቤለውነ። ኩልነ ደናነ። አጥሻሽ ትርት ለቀጠለ። እንደ ነደ ዲብ ቀበት ቤት። እሊ ገብእ ለህለ ፊቃዶ እግል ንወዴ፣ እግል ንብኬ፣ እግል ንግሄ፣ አውመ ተረቶም ኢትፈዴነ እንዴ እምበ አንያብነ እግል ነሐራጥጥ እንዴ ኢገብእ፣ ለዲብ ረአስ ገቢል ኤረትርያ ገብአ ጀራይም እግል ኢልትረሰዕ፣ እግል ልትሐፈዝ ወእግል ልትደረስ፣ እግል ልትከተብ ወእግል ልትዳገም፣ ግምካ ከምን ግም እግል ልትዋረሶ፣ ዲመ ዳይም ክምሰል ዕላመት ለልትዋረስ ለነብር። እለ ፈጅር አዳም ምን ኬን አቅብሐ እግል ለቀበር፣ ያኒ እጀኒት ሰሩ ጣቤጥ አንሐዩ ወሰሩ እንደ እትካረረ ዲ እስክ እሊ መሓዝ፣ እሊ መሓዝ ለናይ ኡርታ ምን ገነይዝ ሙሉእ ዐለ። አወል መኪነት መጽአታነ እብ ጀዲድ እንደ ትመለአት ጣቃት፣ አይ ምን ሱቅ ሲደ ዐብድላሂ ዐለ፣ ምስ ወድ ዐብድላሂ ሲደ ዐለ ዲበ፣ ዐብድላሂ ዐለ ዲበ። መንኪነት እንድሮበል እንደ ትመለአት መጽአት። እለ ዶል እለ ዐድ እንሰር ወኬን ዶል ጋንሃው የሀው ቤለዎም፣ አይወ እሊ ለዲብለ መሓዛት ሀለ፣ እትለ አካን ንከምሮ። ወእሊ ለዲብለ አብያት ናዲ ደሀለ፣ ዲብ አግርበት ንእረዩከ፣ እብ ዲብ እሊ በለሊት እንደ ወዴናሁ ነቅበሩ ቤለ፣ ለቀብር ለናዮም እስክ እለ እዴመ ሀለ ዲብ ዖነ እተ ምግበ ሀለ። 555 ልቡለ ለስርየት፣ ናይብ ስርየት ናተ ዱሔን ልቡሉ። ለዲበ ለመዕረካት ለአሽተረከ ለዐለ። እተ ሐቆ እሊ መዓርክ እሊ ሐቆ ገብአ፣ ብልሐቂቀ እሊ ናይ ሀብረ ጋኸ ሐቆ ገብአ፣ ዲብ ዖነ ቅሩብ እያም ላሊ እብ መካይን መጸው፣ እንደ ትከረው፣ ተሐት እንደ ሐልፈው፣ እንደ መጸው፣ እንደ ዳብጠው፣ እድግ ናይ አልሐመድ ድራር ማይት። ጃሜዕ ልቡለ ወለት ዐቢ ልቡለ እትላ ጃረሐት። እሊ እብ ጠልገት አይወ ላሊ ዘብጠው እተ ድጋ እንደ መጸው። ወኩሉ ምስምሳቱ። ሐቆሁ እያም ጸንሐው ከእንደ መጸው ሐሰን ወዑመር እብራሂም ልቡለ ናስ ዐሬመ ገብስ እንደ ቀትለው ሐድገው። ነፍስ ወለቀት አሰብሕ ምን ዖነ እንደ ትበገሰ ውራቅ ናይ ጀፋት ጸንሐ ዲብል በህል ለአዳም ወቅት ነፍስ ልወቀት። ግሪ ከውድዱ ይቁል። አንገግረ ወንተርኹን ኒዱ ወደክስረ ገየ ወንተረ ኒልንግልክሮ። ኒደንቢ ሽከር ጀሚል ድኹረ ጃራ ሐመኒት። ማሊነው ደሆይኖ ዐሪብ ሰረ ትልድ። አሽሀዱ አና ፍናሳና የቲመውቱ መኸል ተኹን። ኒት ኳራኽ ስካየ ግን ይገነ ተርሊላ ይኽር ቋል ድኹመ ይርጎና። ረዲቕ ባጮን ድኹራና ሐንከፍዮ። ኩኽርክሩኽ አወት ወሸከፊን ኩታኽሪል ልንግልትፌ እንጨይና ቀብሊ ነናዋሊኩ ገለዳኹሊ። አቶብይን እግልሚቱ ዲብ ረአስ ሸዐብ ኤረትርየ እሊ ለመስል ጀራይም ነስአው እንዴ እምቤ፣ ክምሰል ሰኣል እንዴ ሀራስነ ረፍዐናሀ ምን ገብእ፣ የም ለእሉ በሊስ እግል ንርከብ ምንመ እንቀድር፣ ሰለስ ተከይ እንዴ ሀራስነ እግል ንትሃጌ ወቀደርነ። ለሰልፋይት ለሰውረት በገሰት ዲብ ባካት፣ ክምሰል ዒን ወዔማት ሸር ሸዐብ ኤረትርያ እንዴ ዐለበው፣ ብዕዳም ምጅተመዕ እዴሁ እግል ልከፍክፍ ምኑ፣ ወእብሊ ሰውረት ወለትወድዮ ክምሰል ኢከስሱ ጋር እግል ለዐልቦ፣ ምጅተመዕ ኤረትርያ ምን ሕድ እግል ለአትራይም፣ ለካልኣይ ህዬ ሸዐብ ኤረትርያ እግል አቶብያ ክምሰል ድዒፍ ወድንጉር ሸዐብ ሰበት ለዐለ ልቦ፣ እሊ ፍክር እሊ እግል መሴሕ፣ ሒለት ወቀትል፣ ነድ ወሸርድ፣ እሊ ፍክር እሊ እግል አብዴ ወለአስርስ ሰበት ቀድር፣ እት ሐንቴሆም እግል ለአብርቅ እበ ልብል ቱ። ላመ ኢሰርግለት። ለሳልሰይት ህዬ ጠማዕ ዲብ ርዝቅ ወአክያር ኤረትርያ ቱ። እሊ ህዬ ለገብአ ዲብ ክርሲ ሰልጠት አቶብያ ለልትገሴ ለኢሰክብ ምኑ ሕማም ዳይም ቱ። አንስ ዐባይ አጀኒት ጠለቅ ወአስክ እለ ለባደረ ዲበ ዖነ እግል ልእተ መስከብ እግል ልጥበጥ ክርማት እንደ ልብለ ዲብ እሳት ክም ወደወት ግል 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 ገጣል ክም ቤለ ስወ ለቀሱነ ዐለው ለሐነ እግል እንደ ወለአደይ ልከምታት በዐል እሳት እንደ ይትቀበረ ሰሩ። እለ ዖነ አስክ እለ ረአይ ርኢተ፣ ላኪን ሕነ ይዐልናን እንደ ደንገርነ መጽአነ እንዲኮን ቀደሜነ ለአተ ዲቡ። ሐተ ይሐደግነ አምዕል ቀብር፣ አምዕል ቀብረ፣ አምዕል በዳሀ ለልርእየ ዖነ እድንየ ኢልስየን። በጠር ክል ሕሙለ ማነ ኢሰኬነ ወኢበድሄነ። ስርጉግ ገፋቲ ስንገና ሕነት ህምበው ቆሌዕ ናገናኸ ክርደናወ ነበው ፋልኹን ይዕልግ አዳሚን ድኹራ ከፍዮ ለኸድሓውዮ ክቦ በትዋኑን ጉሲክ ፋልኹንና ሕጫጭኒ ኒዩክኒ ሰነርጎ ማዖኒዩክ ዖኒዩክ ሀገር መሰል ግን ዖኒዩክ ሀገርት ብልሓታሆ ዖነዲ በስዲ ረዲ እና ክድመት ውረን ግን ቅየ ግን እነ ቆልዕ ግናቲት ናነ ኳርሰን በው እነ ጋብኔስ ጋብነን ብናከት ግን ዋስስታ ኩሉ ሕድርነት ግን ይኑነ ቀደርና ሁግን ግራ ሻህደ ዖኒዩ ሀገርት ከው አኽኑኽ ሀገርት ለበከ አኽኑኽ ንደም ቢሲ ናሰና ሰላምዲ ደሐነዲ ይነ ሀገር ከደም ናኽር ደህብይነት ምናተናን እምቤተሰብ ልክሪል እንተነን እመ ሺብነ ጀረብነን ይን ንሱር ድከው ይስነ ክልድ ይተኽረም ሒረት ነትክርቲ ይኽር ንርድርጋ ንርትልት ፌሰነ ክሩኽ ይተኒ ጃራሕ ምንርቲ ጃርሕ ስንግረ ዶክቲ የአኖር ማና አኽረዲ ኒኹይነ ድክር ንኹና አሪው አሪው ቤተሰብ ስዋን ቃና ጀረብነን አው ገስጋ ክዖኒል አው ክርጋ ክዖኒል አው ጨገምትጋ ክዖኒል። ምልሃኩም ካዩዳ ራውየት ሌት ባደሞም ባቅለት ሌት እብ ዓጭሞም ኢንድፈና ወኢንትፈንቴ ምክሔ አዋይ ንግባእ። ለማለ ዲብ ክል ወደግ ወሳሰት፣ እት ክል እንክር እል አርደት እለ ጀላብ ሀለዮት ለተሐረዳ፣ እት ክል ሻሬዕ ለሸነቀ፣ እት አብያቱ ለነዳ፣ ሽፍሩ እንዴ ኢለአተ ዲብ ገበይ ለትባገረ፣ ለዐልቃይ ኤረትርያ እግል ኢሊበል ምስል እሙ ለተዓቀቀ፣ ለግርዝ ጀሪመቱ እንዴ ኢለአምር ለትቀተለ፣ እብ ረሳስ ለትረሸነ፣ እብ ደባባት ለትከየደ፣ እብ እሳት ዲብ ምስካቡ ለነዳ፣ እምበል ሴመ ዘንብ ወጀሪመት ማሉ ወዳሩ ለሐድጋ ወልጁእ ለትፈረደ ዲቡ፣ ጎርጎረ እግል ኢጥመን፣ አዳም አያዩ ወአዳሙ እግል ኢሊበል፣ ሰውረት ሰድር እግል ኢቲጊስ እግል ትፍሸል፣ ሕርየት ሕልም መካን እግል ትግባእ፣ መንዴረት ልርእወ ወኢነስእወ እግል ትትበደል ፈረድነ። ምናተ እሊ ኩሉ እንደ ከሀልና ወቃሊ እንደ ደፍዐናቱ፣ ሕርየትነ እብ ደምነ ወዐጭምነ መልጠጥናሀ። ፋቀድናሆም ሐድራም ለሰብ መራነት፣ ፋቀድናሆም ሐድራም ለሰብ መራነት። መርወት ኤማን ወመሰባል ጀላብ ሰላም ወመስኩበት እባ ደሞም ምን ሐዘዋ ባንዴረቶም ረፍረፈት። ገቢል ኤረትርያ እሊ ለእግሉ ዳፍዐ እስትሽሃድ፣ ዕላመት ሀለዮቱ ወደማን ምስተቅበሉ ሰበት ገአ፣ ክል ወክድ እሊ ወሬሕ ጁን ወእብ ፍንቱይ 20 ጁን ቆለ ለሐድስ እተ ምዕል ተ። ምስል ሽሂዱ ለገሜ፣ ኤታኑ ለፈጥን፣ መጋይሱ ለሰዬሕ፣ ገለዱ ለበይእድያ፣ ርሑ ለለአትዐግብ እተ ምዕል ተ። ለእሰነት ታመት ለገብእ፣ ምነ ገበይ አክል አይ ሀላ፣ ሰባተቱ ወመሰባሉ ለልትዘከር እተ እት ኢኮን፣ ለበኬ ወለለአስተንትን እተ አምዕል ኢኮን። እለ አምዕል እለ ለጠረፍዑ ተ አማነት፣ እግለ ማሌ እምበል ፈናታይ ዐወት እግል ገቢል እንዴ ቤለው ለአስተሽሀደው፣ ግራሆም ወቆጻይቶም ለጋንሕ ተ፣ ግራሆም ለለአሰኔ ተ፣ ጋኖም እግል ልስከብ ለከድም እተ አምዕል ተ። እት ረአስ ገቢል ለገአ ጀራይም፣ ክልኤ ዕጸፍ ናይለ ጀላብ ሕርየት ዲብ ወድነ ሐርብ ለአስተሽሀደው ቱ። እሊ ኩሉ ሽሂድ ለዳፍዐ ገቢል፣ እት ቆል ሳብት ወምቱድ ሕጡጥ እንደገና እውን ዕድል ኮይኑ ናጽነት መጽያ ኣቲና፣ ተመርዒና፣ ወሊድና፣ ኣገልግሎት ሰዲድና ደቅና፣ ሕጂ ኣብ ከምዚ ደረጃ ንህዝብናን ንሃገርናን ነገልግል ኣለና። ልዕሊ ኩሉ ግን ኣነ ክብላ ዝደሊ ሕጂ እንታይ እያ? ነዞም ንኣሽቱ መንእሰያት፣ እዞም ንኣሽቱ ሕጂ ዝዓብዩ ዘለዉ፣ እቲ ዝነበረ ምረት ምናልባሽ ብታሪኽ ክተዘንትዎ ከለኻ ቀሊል ክኸውን ይኽእል። ህዝቢ ኤርትራ ዘሕለፎ ምረት ቃንዛ ግን ከቢድ እዩ። እቲ ስኒት፣ እቲ ፍቕሪ፣ እቲ ሓድነት ናይ ህዝቢ ኤርትራ ካብ መጀመርታ ኣትሒዙ ሕጂ ዝበቆለ ኣይኮነን። ካብ ቅድም ዝነበረ እዩ። ኣስላማይ ኣይብል፣ ክስታናይ ኣይብል፣ ብሓንሳብ እቲ ዘጋጥሞ ነበረ ግፍዒ ኣንሂርዎ፣ ኣሐይልዎ እምበር ንድሕሪት ኣይመለሶን። ሳላ ከምኡ ዝኾነ ኸኣ ብሓደ ጥምረት፣ ብሓደ ውህደት፣ ብሓደ ልቢ ስለ ተቓለሰ፣ ነቲ ኩሉ ግፍዕታት ዘካይደሉ ነበረ፣ ነቲ ኩሉ ምረት ዘካይደሉ ነበረ ኣላሽ ኣቢልዎ፣ ናጽነትና ረኺብና እሞ፣ እዞም ንኣሽቱ ወለዶ፣ እዞም ንኣሽቱ መንእሰያት፣ ነቲ ዝነበረ ታሪኽ፣ ነቲ ዝነበረ ቃንዛ፣ ነቲ ዝነበረ ምረት ናይ ህዝብና ተመሊስኩም ክተስተማቕርዎ፣ ዝሓለፈ ናይ ኣቦሓጎታትኩም፣ ናይ ኣቦታትኩም፣ ናይ ኣያታትኩም ኣሰር ሒዝኩም ንክትከዱ ጥራይ ክላቦ ዝኽእል። ዓለም ጨናቕ ስቁቡ። ለንቀጠል ይኽዳ እንኩረን ላ ደቂቅ ልክርዱን ጉሲክ ምንካ። ጨነድረ ሐሰብ እርጋ ጉን። ላኪን ጨነድል አነይነት ባልሕ ድኹና። ፋሱ ጉብረ ሰነ ክልን ከረ ሰነ ግን ቀረጫው። ይንነክረኒና ባልሕ ድኹና። ሀገር ሰነ ቋሊ ስኹና። ወንደም ብከዶ ኒት ከበርነኩን ኒት ሐሸምስነኩን። ዐውቴኻ እነ ህዝቢሲ ዝክረ ሰማእታትካ እንክረውድ አኽኒ።